ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܫܟܘܪܐ ܡܢ ܐܠܗܐ ܩܕ ܐܕܝܘܡ ܡܢܕܪܫ ܒܛܝܒܘܬܐ ܕܝܗ ܒܬ ܓܪܒܢ ܗܡܙܡܢ ܩܐ ܕܝܘܟܘܢ ܐܝܟ ܕܗܡܫܐ ܟܐ ܗܡܙܡܢ ܒܘܬ ܡܙܡܘܪܐ ܕܕܘܝܕ. ܐܝܢܝ ܕܐܝܟ ܕܗܡܫܐ ܐܡܝܪܘܟܘܢ ܝܘܢ ܩܕ ܡܙܡܘܪܐ ܕܕܘܝܕ ܡܠܝܐ ܝܠܗ ܡܢ ܗܝܪܬܐ ܩܐ ܓܢܣܐ ܕܒܪܢܫܐ، ܐܢ ܒܥܐ ܐܢܫܐ ܫܒܚ ܩܐ ܡܪܝܐ، ܐܢ ܝܠܗ ܓܘ ܥܝܩܘܬܐ، ܐܢ ܝܠܗ ܓܘ ܚܫܐ، ܐܢ ܝܠܗ ܓܘ ܡܪܥܐ، ܪܒܐ ܡܢܕܝܢ̈ܐ ܕܐܝܬܢ ܓܘܗ ܒܪܘܚܐ ܕܩܘܕܫܐ ܒܪܢܫܐ ܡܨܐ ܫܩܠ ܗܝܪܬܐ ܝܢ ܥܘܕܪܢܐ ܡܢ ܡܪܝܐ. ܘܐܕܝܘܡ ܡܙܡܘܪܐ ܕܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܕܝܗ ܝܠܗ ܡܙܡܘܪܐ ܕ2، ܐܝܢܝ ܕܡܙܡܘܪܐ ܕ2 ܝܠܗ ܪܒܐ ܪܒܐ ܡܥܓܒܢܐ، ܕܗܡܙܡ ܩܐ ܕܝܢ ܒܣ ܕܒܬ ܪܡܙ ܒܘܬ ܗܘܝܬܐ ܕܡܫܝܚܐ، ܗܪ ܕܗܝ ܥܕܢܐ ܙܐ ܐܘܦ ܐܝܬܢ ܓܘܗ ܒܘܬ ܙܩܝܦܘܬܐ ܕܡܪܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ܣܒܒ ܒܩܝܡܐ ܝܢܐ ܡܠܟ̈ܐ ܕܪܩܘܒܠ ܕܡܪܢ ܝܫܘܥ ܡܫܝܚܐ. ܘܐܚܢܢ ܣܒܒ ܗܕܝܐ ܓܘ ܕܐܗܐ ܥܕܢܐ ܝܪܚܐ 12، ܒܥܒܪܐ ܝܘܚ ܓܘ ܕܐܗܐ ܥܕܢܐ ܕܩܪܒܢܬܐ ܕܐܬܝܬܐ ܕܡܪܢ، ܝܥܢܝ ܡܘܠܕܐ ܕܡܪܢ، so ܒܥܐ ܠܝ ܐܗܐ ܡܙܡܘܪܐ ܩܕ ܐܕܝܘܡ ܗܡܙܡܢ ܒܘܬ ܕܝܗ. ܒܝܕܥܝܐ ܝܘܚ ܩܕ ܓܘ ܕܐܢܐ ܥܕܢܬ̈ܐ ܐܚܢܢ ܦܝܫ ܩܪܝܐ ܩܐ ܕܝܢ ܣܘܒܪܐ، ܐܢܐ ܥܕܢܬ̈ܐ ܕܥܒܕܐ ܝܘܚ ܐܢܐ ܫܒܘܥ̈ܐ، ܣܘܒܪܐ ܝܥܢܝ ܫܚܕܐ ܝܢ ܡܫܚܕܬܐ، ܐܝܢܐ ܓܘ ܐܢܓܠܣܢܝܐ ܝܢ ܐܚܪܢܐ Advent ܝܩܪܝ ܠܗ، Advent، ܒܐܬܝܐ ܝܠܗ ܡܢ ܚܒܪܐ ܕAdventus، ܡܢ ܠܫܢܐ ܠܬܝܢܝܐ، ܘܦܪܘܙܝܐ ܒܠܫܢܐ ܝܘܢܝܐ، ܘܡܥܢܝܐ ܕܝܗ ܝܠܗ arriving، ܝܢ ܐܬܝܬܐ، ܝܢ ܩܕܡܬܐ، مجيء، ܡܨܚ ܐܡܪܚ. So ܐܝ ܟܠܗ ܒܪܡܙܐ ܝܠܗ ܬܪܝ ܡܢܕܝܢ̈ܐ، ܚܕ ܕܡܫܝܚܐ ܩܕ ܗܘܐ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ ܒܐܢܫܘܬܗ، ܘܚܪܬܐ ܒܪܡܙܐ ܝܠܗ ܙܐ ܠܐܬܝܬܐ ܕܡܪܢ ܓܗܐ ܕܬܪܝ ܕܡܫܡܝܐ. ܥܒܪܚ ܓܘ ܡܙܡܘܪܐ ܕ2. ܘܗܠܒܬ ܐܢܝ ܕܐܝܬܠܗܘܢ ܡܙܡܘܪܐ ܒܠܫܢܐ، ܟܠ ܠܫܢܐ ܕܡܚܒܝ ܩܪܝ ܠܗ، ܗܘܝܐ ܪܒܐ ܨܦܝܝ ܐܢ ܩܪܝ ܡܢܗ ܡܢܝ. ܫܪܘܝܐ ܝܠܗ ܕܘܝܕ ܡܠܟܐ ܡܙܡܘܪܐ ܕܝܗ ܩܕ ܒܐܡܪܐ ܝܠܗ: ܩܡܘܕܝ ܫܓܫ ܠܗܘܢ ܛܝܦ̈ܐ ܘܡܠܬ̈ܐ ܫܘܪܐ ܠܗܘܢ ܗܡܙܘܡܐ ܡܢܕܝܢ̈ܐ ܒܛܠ؟ ܒܝܕܥܝܐ ܝܘܚ ܐܚܢܢ ܗܡܫܐ ܩܕ ܓܘ ܟܠ ܡܢܕܝ ܕܡܪܝܐ ܒܥܐ ܥܒܕ ܠܗ ܓܘ ܡܕܒܪܢܘܬܐ ܕܝܗ، ܒܬ ܚܙܬ ܗܡܫܐ ܣܛܢܐ، ܠܐ ܒܪܢܫܐ، ܣܛܢܐ ܒܬ ܡܩܡ ܡܠܟ̈ܐ، ܒܬ ܡܩܡ ܡܠܦܢ̈ܐ، ܒܬ ܡܩܡ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܡܩܡܝ ܕܘܪܫܐ ܕܪܩܘܒܠ ܕܗܘ ܡܢܕܝ ܕܡܪܝܐ ܒܥܐ ܡܝܬܐ ܠܗ ܩܕ ܐܬܐ ܠܐܝܬܘܬܐ. ܩܡܘܕܝ ܫܓܫ ܠܗܘܢ ܛܝܦ̈ܐ؟ ܫܓܫ ܠܗܘܢ ܛܝܦ̈ܐ ܣܒܒ ܒܝܕܥܝܐ ܝܘܚ ܩܕ ܐܝܟ ܕܐܢ ܗܘܐ ܠܗ ܚܕ ܕܘܪܫܐ ܪܒܐ ܕܪܩܘܒܠ ܕܐܗܐ ܡܢܕܝ ܩܕ ܡܪܢ، ܡܪܝܐ ܒܥܐ ܥܒܕ ܗܘܐ ܠܗ، ܩܕ ܒܪܘܢܗ ܒܬ ܫܕܪ ܠܗ ܠܥܠܡܐ. ܘܗܪ ܒܕܗܝ ܥܕܢܐ ܙܐ ܝܠܗ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܐܕܝܘܡ ܐܝܬܢ ܚܕ ܕܪܩܘܒܠܘܬܐ، ܝܥܢܝ هياج ܝܠܗ ܐܝܟ ܕܐܡܪܚ، ܟܠܝܬܐ ܕܕܪܩܘܒܠ ܕܥܕܬܐ ܒܓܢܗ. ܟܠ ܡܢܕܝ ܕܐܝܬܢ ܡܕܒܪܢܘܬܐ ܐܠܗܝܬܐ ܒܬ ܚܙܚ ܗܡܫܐ ܣܛܢܐ ܝܠܗ ܦܠܚܐ ܕܪܩܘܒܠ ܕܗܘ ܡܢܕܝ. So ܕܘܝܕ ܡܠܟܐ ܒܢܒܝܘܬܐ ܢܒܘܝܐ ܝܠܗ ܩܡܘܕܝ ܛܝܦ̈ܐ ܫܓܫ ܠܗܘܢ، ܩܡܘܕܝ ܫܓܫ ܠܗܘܢ ܛܝܦ̈ܐ ܒܘܬ ܡܫܝܚܐ، ܐܝܢܝ ܕܐܠܗܐ ܩܡ ܡܪܢ ܝܫܘܥ، ܐܠܗܐ ܒܒܐ ܫܘܕܪܗ ܠܒܪܘܢܗ ܡܪܢ ܝܫܘܥ ܡܫܝܚܐ. ܩܡܘ ܛܝܦ̈ܐ ܫܓܫ ܠܗܘܢ؟ ܩܡܘ ܫܓܫ ܠܗܘܢ؟ ܣܒܒ ܒܝܕܥܝܐ ܝܘܚ ܟܠܢ ܩܕ ܝܗܘܐ ܚܕ ܡܢܕܝ ܕܠܐ ܝܗܘܐ ܣܦܝܪܐ ܝܗܘܕܝ̈ܐ، ܘܝܗܘܕܝ̈ܐ ܩܐ ܓܢܝܗܝ ܒܣܦܪܐ ܝܗܘܘ ܚܕ ܡܫܝܚܐ ܐܝܢܝ ܕܐܢܝ ܒܥܝܐ ܗܘܘ ܠܗ، ܐܝܢܐ ܚܙܐ ܠܗܘܢ ܩܕ ܡܪܢ ܝܫܘܥ ܡܫܝܚܐ ܒتواضع ܕܝܗ، ܒܡܟܝܟܘܬܐ ܕܝܗ، ܐܬܝܬܐ ܠܥܠܡܐ ܒܡܟܝܟܘܬܐ، ܒܕܐܢܐ ܡܢܕܝܢ̈ܐ ܠܐ ܝܗܘܐ ܡܨܝܐ ܕܩܒܠܝ ܗܘܘ ܠܗ ܝܗܘܕܝ̈ܐ. So، ܘܥܒܕ ܠܗ ܚܕܟܡܐ ܡܢܕܝܢ̈ܐ ܕܝܗܘܐ ܕܪܩܘܒܠ ܕܗܝ ܡܠܦܢܘܬܐ ܦܫܠܬܐ ܐܝܢܝ ܕܒܥܒܕܐ ܗܘܘ ܣܦܪ̈ܐ ܘܦܪ̈ܝܫܐ ܘܡܠܟ̈ܐ. So ܒܚܙܝܐ ܝܘܚ ܝܗܘܕܝ̈ܐ ܩܡ ܠܗܘܢ ܕܪܩܘܒܠ ܕܡܪܢ، ܐܡܦܪܛܘܪܘܬܐ ܕܪ̈ܗܘܡܝܐ ܩܡ ܠܗ ܕܪܩܘܒܠ ܕܡܪܢ، ܗܝܪܘܕܣ ܒܓܢܗ ܩܡ ܠܗ ܕܪܩܘܒܠ ܕܡܪܢ، ܐܝܟܐ ܝܠܗ ܐܗܐ ܡܠܟܐ ܕܝܗܘܕܝ̈ܐ ܕܝܠܗ ܦܝܫܐ ܗܘܝܐ؟ ܘܫܘܪܐ ܠܗܘܢ ܬܚܡܘܢܐ، ܒܐܡܪܐ ܝܠܗ ܕܘܝܕ ܡܠܟܐ، ܬܘܚܡܢ ܠܗܘܢ ܒܛܝܠܘܬܐ، ܝܥܢܝ ܟܠ ܡܢܕܝ ܕܒܥܐ ܠܗܘܢ ܩܕ ܥܒܕܝ ܠܗ ܝܗܘܐ ܩܕ ܡܚܝ ܗܘܘ ܕܪܩܘܒܠ ܕܡ ܡܕܒܪܢܘܬܐ، ܩܕ ܡܪܝܐ ܐܠܗܐ ܓܪܘܒܐ ܝܗܘܐ ܩܕ ܡܝܬܐ ܗܘܐ ܠܗ ܠܐܝܬܘܬܐ. ܩܡ ܠܗܘܢ، ܒܐܡܪܐ ܝܠܗ، ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܫܠܝܛܢ̈ܐ، ܥܒܕ ܠܗܘܢ ܪܐܝ ܡܘܕܠܐ ܥܠ ܡܪܝܐ ܘܥܠ ܡܫܝܚܐ. ܝܥܢܝ ܒܚܙܝܐ ܝܘܚ ܐܝܡܢ ܕܐܠܗܐ تدخل، ܐܠܗܐ interfere ܥܒܕ ܓܘ ܚܝ̈ܐ ܕܥܠܡܐ، ܝܢ ܥܒܕ ܓܘ ܚܝ̈ܐ ܕܚܕ ܒܪܢܫܐ، ܒܬ ܚܙܬ ܡܢ ܟܠܗ ܓܒܢ̈ܐ، ܒܬ ܚܙܚ ܡܢ ܟܠܗ ܓܒܢ̈ܐ ܕܪܩܘܒܠܘܬܐ ܕܗܘ ܦܪܨܘܦܐ، ܕܪܩܘܒܠܘܬܐ ܕܗܝ ܦܪܨܘܦܬܐ، ܕܪܩܘܒܠܘܬܐ ܕܥܕܬܐ. ܝܥܢܝ ܡܪܝܐ ܐܠܗܐ ܒܚܙܝܐ ܝܘܚ ܩܕ ܐܝܡܢ ܒܥܐ ܠܗ ܫܕܪ ܠܗ ܒܪܘܢܗ ܡܪܢ ܝܫܘܥ ܡܫܝܚܐ ܩܕ ܐܬܐ ܠܥܠܡܐ، ܡܢ ܟܠܗ ܓܒܢ̈ܐ ܒܩܝܡܐ ܝܢܐ ܣܩܘܒܠܝ̈ܐ، ܕܪܩܘܒܠܝ̈ܐ. ܘܥܒܕ ܠܗܘܢ ܪܐܝ ܡܘܕܠܐ ܒܐܡܪܐ ܥܠ ܡܪܝܐ ܘܥܠ ܡܫܝܚܐ ܕܝܗ. ܡܪܝܐ ܗܠܒܬ ܒܘܬ ܐܠܗܐ ܒܓܢܗ ܗܡܙܘܡܐ ܝܠܗ، ܡܫܝܚܐ ܕܝܗ، ܝܥܢܝ المسيح، مسيحه، the anointed one. ܗܠܒܬ ܡܪܢ ܝܫܘܥ ܡܫܝܚܐ ܦܝܫܠܗ ܒܝܕܥܝܐ ܝܘܚ ܡܫܝܚܐ ܒܪܘܚܐ ܕܩܘܕܫܐ، ܐܝܟ ܕܒܚܙܝܐ ܝܘܚ ܒܝܘܡܐ ܕܥܡܕܐ ܩܕ ܒܟܡܝܠܘܬܐ ܕܡܝܬܐ ܕܓܘܫܡܐ ܕܝܘܢܐ ܨܠܐ ܠܗ ܪܘܚܐ ܕܩܘܕܫܐ ܥܠܘܗ. ܠܐ ܝܠܗ ܩܕ ܡܫܝܚܐ، ܚܣ ܠܝ، ܣܢܝܩܐ ܝܗܘܐ ܩܕ ܦܐܫ ܗܘܐ ܕܘܟܝܐ ܐܝܟ ܕܐܚܢܢ ܩܒܠܚ ܪܘܚܐ ܕܩܘܕܫܐ، ܩܕ ܩܒܠܚ ܚܕܐ ܐܚܪܬܐ، ܣܒܒ ܡܫܝܚܐ ܐܠܗܐ ܝܠܗ. ܐܝܢܐ ܡܫܚܬܗ ܬܡܐ ܩܕ ܗܘܐ ܠܗ ܡܠܟܐ، ܗܘܐ ܠܗ ܢܒܝܐ، ܗܘܐ ܠܗ رئيس الكهنة، ܝܥܢܝ ܗܘܐ ܠܗ ܪܫܐ ܕܟܗܢ̈ܐ ܟܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، ܐܢܝ ܡܠܟ̈ܐ ܘܐܢܝ ܡܕܒܪܢ̈ܐ ܘܐܕܝܘܡ ܙܐ ܒܚܙܝܐ ܝܘܚ ܐܝܢܐ ܕܪܩܘܒܠ ܕܐܗܐ ܡܕܒܪܢܘܬܐ ܩܕ ܐܠܗܐ ܥܒܝܕܐ ܠܗ ܒܡܪܢ ܝܫܘܥ ܡܫܝܚܐ، ܟܠܗ ܥܒܕ ܠܗܘܢ ܚܒܪ̈ܐ ܡܘܕܠܐ ܕܪܩܘܒܠ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ. ܩܡ ܠܗܘܢ ܡܠܟ̈ܐ ܕܐܪܥܐ ܘܫܠܝܛܢ̈ܐ ܘܥܒܕ ܠܗܘܢ ܪܐܝ ܡܘܕܠܐ ܥܠ ܡܪܝܐ ܘܥܠ ܡܫܝܚܐ. ܝܥܢܝ ܒܬ ܚܙܚ ܐܘܦ ܙܐ ܗܝܪܘܕܣ، ܐܝܡܢ ܫܡܥ ܠܗ ܩܕ، ܝܥܢܝ ܡܪܢ ܦܝܫܠܗ ܗܘܝܐ ܓܘ ܒܝܬ ܠܚܡ، ܗܕܟ ܫܓܫ ܠܗ، ܗܕܟ ܬܠܩ ܠܗ ܐܠܗ، ܩܕ ܫܕܘܪܐ ܝܠܗ ܐܢܫ̈ܐ، ܒܐܡܪܐ ܝܠܗ ܚܘܫܘܢ ܚܙܝܡܘܢ ܐܝܟܐ ܝܠܗ ܐܗܐ ܕܡܠܟܐ ܕܦܝܫܠܗ ܗܘܝܐ. ܗܠܒܬ ܣܒܒ ܠܐ ܒܥܝ ܗܘܐ، ܗܘ ܒܥܝ ܗܘܐ، ܒܝܕܥܝܐ ܝܘܚ ܟܠܢ ܢܝܫܐ ܕܝܗ ܩܕ ܠܐ ܒܥܝ ܗܘܐ ܫܒܘܩ ܡܢ ܡܠܟܘܬܐ ܕܓܢܗ ܐܚܟܝ، ܠܐ ܒܥܝ ܗܘܐ ܚܕ ܡܠܟܐ ܐܚܪܢܐ ܩܐ ܐܬܝ ܗܘܐ. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܩܕ ܡܫܝܚܐ، ܫܘܒܚܐ ܠܫܡܗ، ܠܐ ܝܗܘܐ ܒܐܬܝܐ ܩܕ ܥܒܕ ܗܘܐ ܡܠܟܘܬܐ ܙܒܢܢܝܬܐ، ܐܠܐ ܡܠܟܘܬܐ ܐܒܕܝܢܝܬܐ، ܩܕ ܝܠܗ ܓܘ ܡܠܟܘܬܐ ܕܫܡܝܐ. ܘܗܪ ܗܕܟ ܙܐ ܐܘܦ ܟܗܢ̈ܐ ܒܝܕܥܝܐ ܝܘܚ ܡܢ ܫܪܝܬܐ ܗܘܝܐ ܝܢܐ ܗܡܫܐ ܕܪܩܘܒܠ، ܣܒܒ ܐܝܡܢ ܫܡܥ ܠܗܘܢ ܩܕ ܚܕ ܡܠܟܐ ܒܬ ܗܘܐ، ܕܐܟܝ؟ ܣܒܒ ܐܢܝ ܠܐ ܝܗܘܘ ܣܦܝܪ̈ܐ ܩܕ ܠܕܐܗܐ ܡܢܕܝ، ܐܢܝ ܒܣܦܪܐ ܝܗܘܘ ܠܕܗܘ ܡܫܝܚܐ ܩܕ ܐܬܐ ܘܒܬ ܦܪܩ ܠܗܘܢ ܡܢ ܫܘܠܛܢܐ ܕܪ̈ܗܘܡܝܐ، ܘܗܘ ܠܐ ܐܬܐ ܗܪ ܗܕܟܐ ܒܪܐ ܐܝܟ ܕܐܢ ܓܘ ܕܗܝ ܕܘܟܐ ܕܡܪܬܝ ܡܪܝܡ ܗܘܨܠ ܠܗ ܩܐ ܡܪܢ ܝܫܘܥ ܡܫܝܚܐ. So expectations ܕܝܗܝ ܝܗܘܘ ܪܒܐ ܪܒܐ ܦܪ̈ܝܫܐ ܡܢ ܕܐܝ ܕܡܪܝܐ ܐܠܗܐ ܗܘܕܪܐ ܝܗܘܐ ܩܐ ܓܢܣܐ ܕܒܪܢܫܐ. ܚܪܬܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܩܕ ܩܛܥܝ ܚܢܩܐ ܕܝܗ ܘܪܦܝ ܡܢܗ ܢܝܪܐ، ܝܬܘ ܒܫܡܝܐ ܒܬ ܓܚܟ، ܡܪܝܐ ܒܬ ܡܣܚܪ ܒܝܗ. ܝܥܢܝ ܐܝܡܢ ܕܐܢܝ ܡܠܟ̈ܐ ܘܡܕܒܪ̈ܢܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܫܓܫ ܠܗܘܢ ܣܒܒ ܡܪܝܐ ܐܠܗܐ ܒܬ ܥܒܕ ܡܕܒܪܢܘܬܐ ܕܝܗ، ܒܬ ܫܕܪ ܠܒܪܘܢܐ ܕܝܗ، ܫܓܫ ܠܗܘܢ ܕܐܟܝ ܐܗܐ ܡܢܕܝ ܒܬ ܗܘܐ. So ܓܘܪܒ ܠܗܘܢ ܒܟܠ ܐܘܪܚܐ، ܐܘܪܚܐ ܕܣܛܢܐ، ܘܦܠܚܐ ܒܝܗ ܩܕ ܓܘܪܒ ܠܗܘܢ. ܝܥܢܝ ܚܙܝܡܘܢ ܗܝܪܘܕܣ ܗܘ ܡܢܕܝ ܩܕܡܝܐ ܕܥܒܕ ܠܗ، ܡܘ ܥܒܕ ܠܗ؟ ܚܫ ܠܗ ܡܘܩܛܠ ܠܗ ܝܠ̈ܐ ܙܥܘܪ̈ܐ ܕܝܗܘܘ 2 ܫܢ̈ܐ ܘܠܬܚܬ. ܩܡܘ؟ ܓܘ ܕܗܝ ܬܚܡܢܬܐ ܝܗܘܐ ܩܕ ܡܪܢ ܘܝܫܘܥ ܡܫܝܚܐ ܒܬ ܢܦܠ ܓܒܗ ܒܬ ܦܐܫ ܩܛܝܠܐ. So ܩܡ ܠܗܘܢ ܡܠܟ̈ܐ، ܩܡ ܠܗ ܚܕ ثورة، ܚܕ ܪܘܒܐ، ܚܕ revolution ܕܪܩܘܒܠ ܕܐܗܐ ܡܕܒܪܢܘܬܐ ܪܘܚܢܝܬܐ ܕܡܪܝܐ ܐܠܗܐ ܒܥܐ ܥܒܕ ܗܘܐ ܠܗ ܩܐ ܓܢܣܐ ܕܒܪܢܫܐ. So ܟܠܗ ܡܠܟ̈ܐ ܘܪ̈ܗܘܡܝܐ ܘܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ ܩܡ ܠܗܘܢ ܕܪܩܘܒܠ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܡܪܝܐ ܒܬ ܡܣܚܪ ܒܝܗ. ܡܪܝܐ، ܕܝܬܘ ܓܘ ܫܡܝܐ ܒܬ ܓܚܟ، ܘܡܪܝܐ ܒܬ ܡܣܚܪ ܒܝܗ. ܩܡܘܕܝ ܒܬ ܡܣܚܪ ܒܝܗ ܡܪܝܐ؟ ܣܒܒ ܠܐ ܡܨܬ ܐܢܬܝ ܘܠܐ ܡܨܢ ܐܢܐ ܘܠܐ ܡܨܐ ܚܕ ܒܪܢܫܐ ܩܕ ܐܝܡܢ ܕܐܠܗܐ، ܐܝܟ ܕܪܒܐ ܓܗ̈ܐ ܐܢܐ ܝܡܪܢ، ܝܥܢܝ، ܝܡܪܝ، ܐܗܐ ܝܠܗ ܗܡܙܡܬܐ. ܐܠܗܐ ܓܚܟ ܬܪܝ ܓܗ̈ܐ. ܟܐ ܐܡܪܝ ܕܐܟܝ؟ ܟܐ ܐܡܪܝ ܐܝܡܢ ܕܐܠܗܐ ܚܕ ܐܢܫܐ ܒܥܐ ܡܪܡ ܠܗ، ܘܐܚܪ̈ܢܐ ܕܝܢܐ ܚܕܪ̈ܘܢܐ ܕܝܗ ܓܪܒܝ ܡܢܦܠܝ ܠܗ، ܐܠܗܐ ܓܚܟ ܒܝܗ. ܣܒܒ ܐܢܐ ܝܘܢ ܐܠܗܐ، ܐܗܐ ܐܢܫܐ ܒܬ ܡܪܡܢ ܠܗ. ܘܐܠܗܐ ܙܐ ܓܚܟ ܒܕܐܢܝ ܐܢܫ̈ܐ، ܚܕ ܐܢܫܐ ܕܐܠܗܐ ܠܐ ܒܥܐ ܩܕ ܡܪܡ ܠܗ، ܦܐܫ ܡܘܢܦܠܐ ܘܓܪܒܝ ܐܢܫ̈ܐ ܩܕ ܡܩܝܡܝ ܠܗ. ܩܐ ܒܘܬ ܕܐܗܐ ܐܠܗܐ ܓܚܟ ܒܕܐܢܝ ܐܢܫ̈ܐ. ܣܒܒ ܗܘ ܡܢܕܝ ܕܡܪܝܐ ܒܥܐ ܠܗ ܩܕ ܥܒܕ ܠܗ ܒܬ ܐܙܠ ܠܩܕܡܐ. ܐܝܟ ܕܐܡܪܐ ܝܠܗ ܕܘܝܕ ܡܠܟܐ، ܟܠ ܡܢܕܝ ܕܡܪܝܐ ܒܣܡܐ ܠܗ ܒܬ ܥܒܕ. ܟܠ ܡܢܕܝ ܕܡܪܝܐ ܒܣܡܐ ܠܗ. ܘܠܝܬܢ ܚܕ ܚܝܠܐ ܠܐ ܓܘ ܫܡܝܐ ܘܠܐ ܥܠ ܦܬܐ ܕܐܪܥܐ ܡܨܐ ܩܕ ܡܟܠܝ ܠܗ ܗܘ ܡܢܕܝ ܕܡܪܝܐ ܒܥܐ ܩܕ ܥܒܕ ܠܗ. So ܐܡܪܐ ܝܠܗ ܡܪܝܐ ܒܬ ܓܚܟ ܒܝܗ. ܝܥܢܝ ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ، ܐܡܝܪܗ ܩܐ ܦܘܠܘܣ ܫܠܝܚܐ، ܐܡܝܪܗ ܩܐ ܕܝܗ، ܙܚܡܬ ܕܝܠܗ ܩܐ ܕܝܘܟ ܡܚܝܐ ܪܦܣܐ ܠܢܟܣܐ. ܦܘܠܘܣ ܫܠܝܚܐ، ܐܢܬ ܒܬ ܡܡܪܥܬ ܓܢܘܟ، ܡܠܟ̈ܐ ܒܬ ܡܡܪܥܝܬܘܢ ܓܢܘܟܘܢ، ܡܕܒܪܢ̈ܐ، ܟܗܢ̈ܐ، ܐܦܣܩܘܦ̈ܐ، ܡܢܝ ܕܝܬܘܢ، ܟܠ ܚܕ ܡܢܢ ܕܟܠܐ ܕܪܩܘܒܠ ܕܡܕܒܪܢܘܬܐ ܕܐܠܗܐ، ܕܪܩܘܒܠ ܕܗܘ ܡܢܕܝ ܕܐܠܗܐ ܒܥܐ ܠܗ ܩܕ ܡܝܬܐ ܠܗ ܠܐܝܬܘܬܐ، ܟܠܚ ܕܪܩܘܒܠ ܕܝܗ، ܐܝܟ ܕܐܚܢܢ ܡܚܝܐ ܝܘܚ ܪܦܣܐ ܠܛܘܪܐ. ܗܝܟ ܕܘܟܐ ܠܐ ܡܨܚ ܡܛܚ. So ܐܡܪܐ ܝܠܗ ܡܪܝܐ ܒܬ ܓܚܟ ܒܝܗ. ܗܝܓܗ ܒܬ ܗܡܙܡ ܥܠܝܗܝ ܒܟܪܒܐ ܕܝܗ، ܘܒܚܡܬܐ ܕܝܗ ܒܬ ܬܠܚ ܠܗܘܢ. ܝܥܢܝ ܡܪܝܐ ܒܬ ܝܗܒܠ ܦܪܣܬ ܩܐ ܒܪܢܫܐ. ܝܥܢܝ، ܪܥܘܫܘܢ ܠܓܢܘܟܘܢ، ܕܥܘܪܘܢ ܡܢ ܚܛܝܬܘܟܘܢ، ܩܕ ܠܐ ܐܬܐ ܟܪܒܐ ܕܝܝ ܥܠܘܟܘܢ. So ܡܪܝܐ ܒܚܦܨܠܗ ܒܬ ܥܒܕ ܪ̈ܚܡܐ ܥܠܢ ܐܝܡܢ ܕܐܚܢܢ ܪܥܫܚ ܠܓܢܢ. ܒܐܡܪܐ ܝܠܗ ܐܢܐ ܡܘܩܡ ܠܝ ܡܠܟܝ ܥܠ ܨܗܝܘܢ ܛܘܪܐ ܕܩܘܕܫܝ. ܝܥܢܝ، ܐܢ ܓܫܩܝܬܘܢ، ܝܥܢܝ ܡܪܢ ܗܠܐ ܠܐ ܗܘܝܐ، ܡܢ ܬܙܐ ܗܡܙܘܡܐ ܒܣ ܡܘܠܕܐ ܦܝܫܠܗ ܩܪܝܐ ܡܠܟܐ. ܐܝܟܐ ܝܠܗ ܡܠܟܐ ܕܝܗܘܕܝ̈ܐ ܕܦܐܫ ܗܘܝܐ؟ ܝܕܥܝܬܘܢ، ܝܥܢܝ ܐܗܐ title، ܐܗܐ ܫܘܡܗܐ ܦܝܫܠܗ ܝܗܒܐ ܩܐ ܕܝܗ. ܘܐܡܪܚ، ܐܝܡܢ ܒܐܬܝܐ ܝܠܗ ܩܕ ܥܒܪ ܓܘ ܐܘܪܫܠܡ، ܒܚܙܝܐ ܝܘܚ ܒܐܡܪܐ ܝܠܗ ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ ܡܠܟܐ ܕܝܣܪܝܠ. So ܐܗܐ ܫܘܡܗܐ ܦܝܫܠܗ ܝܗܒܐ، ܣܒܒ ܐܝܟ ܕܐܡܝܪܝ ܡܪܢ ܝܠܗ ܡܠܟܐ ܘܝܠܗ ܢܒܝܐ ܘܝܠܗ ܪܫܐ ܕܟܗܢ̈ܐ. ܐܢܐ ܡܘܩܡ ܠܝ، ܒܐܡܪܐ ܝܠܗ ܕܘܝܕ ܡܠܟܐ، ܡܠܟܝ ܥܠ ܨܗܝܘܢ ܛܘܪܐ ܕܩܘܕܫܝ، ܕܗܩܐ ܥܠ ܩܘܠܐ ܕܝܝ. ܘܚܪܬܐ ܒܐܬܝܐ ܝܘܚ ܠܕܐܝ ܕܒܐܡܪܐ ܝܠܗ ܡܪܝܐ ܐܡܝܪܗ ܩܐ ܕܝܝ ܕܒܪܘܢܝ ܝܘܬ ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܐܗܐ ܓܪܓܐ ܕܒܐܡܪܐ ܝܠܗ، ܒܥܪܒܝ ܒܐܡܪܐ ܝܠܗ قال لي أنت ابني أنا اليوم ولدتك. ܝܥܢܝ ممكن ܐܗܐ ܐܕܝܘܡ ܒܫܒܩܐ ܝܠܗ ܠܐ ܐܚܟܝ ܩܐ ܝܗܘܕܝ̈ܐ، ܐܠܐ ܩܐ ܪܒܐ ܡܢ ܐܢܫ̈ܐ، ܩܕ ܦܝܫܝ ܓܘ ܚܕ puzzle، ܓܘ ܚܕ ܐܚܘܠ ܕܫܓܝܫܘܬܐ. ܝܥܢܝ، ܕܐܟܝ ܡܪܝܐ ܗܡܙܘܡܐ ܝܠܗ ܒܣ ܕܠܐܟܐ ܒܪܘܢܗ، ܒܐܡܪܐ ܝܠܗ ܒܪܘܢܝ ܝܘܬ ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܝܗܘܕܝ̈ܐ ܠܐ ܡܨܝ ܗܘܘ ܩܕ ܐܗܐ ܡܢܕܝ ܩܒܠܝ ܗܘܘ ܣܒܒ monotheism ܝܗܘܐ ܬܚܡܢܬܐ ܕܝܗ، ܝܥܢܝ ܚܕ ܐܠܗܐ ܓܘ ܬܚܡܢܬܐ ܕܝܗ. ܗܠܒܬ ܗܝܓܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܐ ܝܗܘܐ ܦܝܫܬܐ ܗܠܐ ܐܗܐ ܡܕܒܪܢܘܬܐ ܕܬܠܝܬܝܘܬܐ ܦܝܫܬܐ ܓܠܝܬܐ. So ܝܗܘܕܝ̈ܐ ܠܐ ܝܗܘܘ ܡܨܝܐ ܩܕ ܩܒܠܝ ܗܘܘ ܠܗ ܐܗܐ ܡܢܕܝ. So ܐܝܢܐ ܒܚܙܝܐ ܝܘܚ ܕܘܝܕ ܡܠܟܐ ܡܢ ܫܪܝܬܐ ܗܘܐ ܠܗ ܢܒܘܝܐ ܩܕ، ܝܥܢܝ، ܝܕܥܝܬܘܢ ܓܢܘܟܘܢ ܕܘܝܕ ܡܠܟܐ ܝܠܗ 2000 ܫܢ̈ܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܒܪܘܢܝ ܝܘܬ ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܐܝܢܐ ܩܐ ܕܝܢ ܐܝܟ ܟܪ̈ܣܛܝܢܐ، ܩܕ ܪܘܚܐ ܕܐܠܗܐ ܒܓܠܝܐ ܝܠܗ، ܒܙܒܘܢܘܬܢ ܡܨܝܐ ܝܘܚ ܩܕ ܦܪܡܝܚ ܠܗ ܐܗܐ ܡܢܕܝ. ܠܐܟܐ ܒܣ ܕܡܘܕܝ ܝܠܗ ܗܡܙܘܡܐ؟ ܕܡܪܝܐ ܒܐܡܪܐ ܝܠܗ ܐܢܬ ܒܪܘܢܝ ܝܘܬ ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܠܐܟܐ ܗܡܙܘܡܐ ܝܠܗ ܢܒܝܐ ܝܢ ܡܪܝܐ ܗܡܙܘܡܐ ܝܠܗ ܒܣ ܕܬܪܝ ܡܘܠܕ̈ܐ ܕܡܪܢ ܝܫܘܥ ܡܫܝܚܐ. ܩܕ ܒܝܕܥܝܐ ܝܘܚ ܕܐܡܝܪܗ ܒܪܘܢܝ ܝܘܬ، ܣܒܒ ܝܠܗ ܒܪܘܢܐ ܕܐܠܗܐ، أزلي ܝܠܗ، eternal ܝܠܗ، ܡܢ ܒܒܐ ܦܝܫܐ ܝܠܗ ܗܘܝܐ، ܕܝܠܗ كلمة الله، ܕܝܠܗ Logos، ܕܝܠܗ ܡܠܬܐ ܕܐܠܗܐ، ܗܡܙܡܢ ܕܡܪܝܐ، ܐܚܢܢ ܒܝܕܥܝܐ ܝܘܚ ܩܕ ܝܠܗ ܒܪܘܢܐ ܕܝܗ، ܣܒܒ ܐܝܟ ܕܗܘ ܙܗܪܝܪܐ ܝܢ ܙܗܪܝܪܐ ܕܦܠܛ ܡܢ ܫܡܫܐ، ܗܕܟܐ ܡܪܢ ܒܐܠܗܘܬܗ، ܒلاهوت ܕܝܗ ܝܠܗ أزلي ܡܢ ܒܒܐ. ܝܘܬ ܒܪܘܢܝ، ܐܢܬ ܬܡܐ ܝܘܬ، ܒܪܘܢܝ ܝܘܬ. ܘܐܕܝܘܡ ܝܘܡܐ ܩܡ ܗܨܠܢܘܟ، ܕܒܐܡܪܐ ܝܠܗ ܕܘܝܕ ܡܠܟܐ، ܗܡܙܘܡܐ ܝܠܗ ܒܣ ܕܡܘܠܕܗ ܙܒܢܢܝܐ، زمني ܝܩܪܐ ܝܠܗ. ܝܥܢܝ ܗܘ ܡܘܠܕܐ ܕܗܘܐ ܠܗ 2024 ܫܢ̈ܐ ܡܢ ܩܕܡ ܐܕܝܐ، ܩܕ ܗܘܐ ܠܗ ܡܢ ܡܪܬܝ ܡܪܝܡ. So ܒܘܬ ܕܐܗܐ ܒܝܕܥܝܐ ܝܘܚ ܩܕ ܡܫܝܚܐ ܐܝܬ ܠܗ ܬܪܝ ܡܘܠܕ̈ܐ، ܡܘܠܕܐ ܐܠܗܝܐ ܕܝܠܗ ܡܢ ܒܒܐ، ܘܗܪ ܗܕܟ ܙܐ ܡܘܠܕܗ ܐܢܫܝܐ ܕܗܘܐ ܠܗ ܡܢ ܡܪܬܝ ܡܪܝܡ. ܘܐܢ ܓܫܩܝܬܘܢ ܠܕܐܗܐ ܪܒܐ ܒܣܡܬܐ ܘܫܦܝܪܬܐ ܡܬܘܒܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ، ܩܦܠܐܘܢ ܩܕܡܝܐ، عبرانيين، ܩܕ ܒܐܡܪܐ ܝܠܗ، ܒܪܒܐ ܬܗܪ̈ܐ ܘܒܪܒܐ ܐܘܪ̈ܚܬܐ ܗܘܡܙܡ ܠܗ ܐܠܗܐ ܥܡ ܒܒܘ̈ܬܢ ܒܢܒܝ̈ܐ ܕܡܢ ܩܕܡܝܬܐ. ܘܒܕܐܢܐ ܝܘܡܢ̈ܐ ܐܚܪ̈ܝܐ ܗܘܡܙܡ ܠܗ ܥܡܢ ܒܒܪܘܢܗ. ܗܘܡܙܡ ܠܗ ܥܡܢ ܒܡܢܝ؟ ܒܒܪܘܢܗ. ܒܪܘܢܗ ܗܘ ܕܝܠܗ أزلي، ܡܬܘܡܝܐ، ܕܐܠܗ ܡܘܬܒ ܠܗ ܡܝܪܬܓܪ ܕܟܠ ܡܢܕܝ، ܘܒܝܗ ܒܪܐ ܠܗ ܠܥܠܡܐ. ܗܘ ܕܝܠܗ ܫܒܩܐ ܕܚܩܪܗ، ܘܫܟܠܐ ܕܐܝܬܘܬܗ، ܘܕܒܩܢܐ ܕܟܠ ܒܚܝܠܐ ܕܗܡܙܡܢܗ. ܗܘ ܒܓܢܗ ܥܒܕ ܠܗ ܕܟܝܬܐ ܕܚܛܝܬ̈ܢ، ܘܬܒ ܠܗ ܥܠ ܝܡܝܢܐ ܕܓܘܪܘܬܐ ܒܡܪܘܡܐ. ܗܘ ܗܘܐ ܠܗ ܚܕ ܗܕܟ ܒܘܫ ܓܘܪܐ ܡܢ ܡܠܐܟ̈ܐ، ܐܝܟ ܗܘܐ ܠܗ ܝܪܘܬܐ ܫܡܐ ܒܘܫ ܓܘܪܐ ܡܢ ܕܐܢܝ. ܣܒܒ ܒܐܡܪܐ ܝܠܗ ܩܐ ܕܐܝ، ܠܐܝܢܝ ܡܢ ܡܠܐܟ̈ܐ ܡܢ ܩܕܡܝܬܐ ܐܡܝܪܗ ܒܪܘܢܝ ܝܘܬ، ܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ؟ ܘܡܢܕܪܫ ܐܢܐ ܒܬ ܗܘܢ ܩܬܗ ܒܒܐ، ܘܗܘ ܒܬ ܗܘܐ ܩܬܝ ܒܪܘܢܐ. ܝܥܢܝ ܒܚܙܝܐ ܝܘܚ ܩܕ ܦܘܠܘܣ ܫܠܝܚܐ ܒܝܗܒܐ ܝܠܗ، ܐܝܓܗ ܕܗܡܙܘܡܐ ܝܠܗ ܒܣ ܕܐܠܗܘܬܐ ܕܡܪܢ ܝܫܘܥ ܡܫܝܚܐ، ܕܗܡܙܘܡܐ ܝܠܗ ܕܝܠܗ أزلي. ܝܥܢܝ ܐܘܦ ܓܘ ܦܝܠܝܦܣܝ̈ܐ ܒܬ ܚܙܝܬܘܢ ܝܗ ܓܘ ܩܦܠܐܘܢ 2، ܦܘܠܘܣ ܫܠܝܚܐ ܐܗܐ ܡܢܕܝ ܒܐܡܪܐ ܝܠܗ. So ܠܐ ܝܗܘܐ ܩܐ ܡܠܐܟ̈ܐ ܐܡܝܪܗ ܐܢܬ ܒܪܘܢܝ ܝܘܬ، ܐܠܐ ܒܪܘܢܘܬܐ ܝܠܗ ܠܩܢܘܡܐ ܬܪܝܢܐ، ܕܡܠܬܐ ܕܐܠܗܐ ܩܕ ܗܘܐ ܠܗ ܩܡ 2024 ܫܢ̈ܐ ܡܢ ܩܕܡ ܐܕܝܐ، ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. ܐܢܬ ܒܪܘܢܝ ܝܘܬ، ܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܛܠܘܒ ܡܢܝ ܘܒܬ ܝܗܒܢ ܩܐ ܕܝܘܟ ܛܝܦ̈ܐ ܠܡܝܪܬܓܪܘܬܘܟ ܘܚܕܢܝܟ ܥܒܪ̈ܐ ܕܐܪܥܐ. ܝܥܢܝ ܟܠ ܡܢܕܝ ܝܠܗ ܐܝܟ ܕܐܡܪܚ ܦܝܫܐ ܡܘܬܒܐ ܩܡ ܕܝܘܟ. ܗܕܟ ܝܠܗ ܩܕ ܡܪܢ ܝܫܘܥ ܡܫܝܚܐ، ܒܚܙܝܐ ܝܘܚ ܓܘ ܦܝܠܝܦܣܝ̈ܐ ܩܦܠܐܘܢ 2، ܐܝܡܢ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ، ܩܕ ܡܪܢ ܐܝܡܢ ܐܬܐ ܠܗ، ܗܘܐ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܗܘܐ ܠܗ ܐܝܟ ܚܕ ܝܗܘܕܝܐ ܡܘܟܡܠ ܠܗ ܢܡܘܣܐ، ܗܘܐ ܠܗ ܓܘ ܟܠ ܡܢܕܝ ܡܫܬܡܥܢܐ، ܘܡܘܨܝܬ ܠܗ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܡܘܨܝܬ ܠܗ ܗܠ ܡܘܬܐ، ܘܡܘܬܐ ܕܙܩܝܦܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܛܠܘܒ ܡܢܝ ܒܬ ܦܐܫ ܝܗܒܐ ܩܐ ܕܝܘܟ، ܝܢ ܛܠܘܒ ܡܢܝ، ܛܠܘܒ ܡܢܝ ܘܒܬ ܝܗܒܢ ܐܠܘܟ ܛܝܦ̈ܐ ܠܡܝܪܬܓܪܘܬܘܟ، ܘܟܠ ܡܢܕܝ ܐܝܟ ܕܐܡܪܚ ܕܝܠܗ ܓܘ ܐܪܥܐ ܒܬ ܦܐܫ ܡܘܬܒܐ ܬܚܘܬ ܐܝܕܘܟ. ܝܥܢܝ ܣܒܒ ܡܪܢ ܡܘܨܝܬ ܠܗ ܗܠ ܡܘܬܐ، ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܠܗܐ ܙܐ ܡܘܪܡ ܠܗ ܠܥܠܠ ܡܢ ܟܠ ܡܢܕܝ، ܩܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܒܬ ܒܪܟܐ ܟܠ ܒܪܟܐ ܒܫܡܝܐ ܘܒܐܪܥܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܝܫܘܥ ܡܫܝܚܐ ܩܐ ܚܩܪܐ ܕܐܠܗܐ ܒܒܐ. ܝܥܢܝ ܡܪܢ ܐܬܐ ܠܗ، ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܡܘܨܝܬ ܠܗ ܗܠ ܡܘܬܐ، ܩܘܒܠ ܠܗ ܟܠܗ ܓܘܢܓܪ̈ܐ، ܥܓܙܝܬ̈ܐ، ܚܫ̈ܐ، ܟܠܗ ܐܢܝ ܩܘܒܠܐ ܠܗ، ܐܝܟ ܕܐܡܪܚ، ܘܐܠܗܐ ܝܗܒܠ ܠܗ ܩܐ ܕܝܗ ܕܐܗܐ ܫܡܐ، ܩܕ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܟܠ ܒܪܟܐ ܒܬ ܒܪܟܐ ܒܫܡܝܐ ܘܒܐܪܥܐ، ܘܟܠ ܠܫܢܐ ܒܬ ܡܘܕܐ ܕܡܪܝܐ ܝܠܗ ܝܫܘܥ ܡܫܝܚܐ، ܘܗܘ ܗܘܐ ܠܗ ܐܚܪܢܐ ܕܝܢܐ ܕܟܠ ܡܢܕܝ، ܐܝܟ ܕܐܡܝܪܗ ܡܢ ܒܬܪ ܩܝܡܬܗ، ܦܝܫ ܠܗ ܝܗܒܐ ܩܐ ܕܝܝ ܟܠ ܫܘܠܛܢܐ ܒܫܡܝܐ ܘܒܐܪܥܐ. ܘܐܗܐ ܡܨܝܬܐ ܝܠܗ ܪܒܐ ܒܣܝܡܬܐ ܩܕ ܡܠܘܦܢ ܝܠܗ ܕܐܚܢܢ ܙܐ ܟܡܐ ܕܡܨܚ ܐܝܟ ܒܪܢܫܐ ܕܗܘܚ ܡܨܝܬܢ̈ܐ ܠܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܘܠܐܠܗܐ ܒܒܐ، ܗܝ ܥܕܢܐ ܐܘܦ ܐܚܢܢ ܗܘ ܡܢܕܝ ܕܛܠܒܚ ܡܢ ܡܪܝܐ ܒܬ ܦܐܫ ܝܗܒܐ ܩܐ ܕܝܢ. ܚܪܬܐ ܒܐܡܪܐ ܝܠܗ ܛܠܘܒ ܡܢܝ ܒܬ ܦܐܫ ܝܗܒܐ ܩܐ ܕܝܘܟ. ܐܢܬ ܒܬ ܡܪܥܝܬ ܠܗܘܢ، ܒܬ ܬܓܒܪܬ ܠܗܘܢ ܒܩܛܝܐ ܕܦܪܙܠܐ، ܘܐܝܟ ܡܐܢܐ ܕܦܚܪܐ ܒܬ ܡܕܟܬ ܠܗܘܢ. ܝܥܢܝ ܟܠ ܡܢܕܝ ܒܬ ܦܐܫ ܣܘܦܝܐ ܒܐܝܕܐ ܕܝܘܟ، ܐܢܬ ܒܬ ܝܗܒܬ ܠܗܘܢ ܡܕܒܪܢܘܬܐ ܚܕܬܐ. ܗܕܝܐ ܡܠܟ̈ܐ ܒܐܡܪܐ ܦܪܡܝܡܘܢ ܘܪܘܫܘܢ، ܝܢ ܦܪܡܝܡܘܢ ܡܢܕܪܫ ܕܝܢܐ ܕܐܪܥܐ. ܦܠܘܚܘܢ ܠܡܪܝܐ ܒܙܕܘܥܬܐ، ܘܕܘܩܘܢ ܝܠܗ ܒܪܬܪܬܐ، ܡܨܝܬܘܢ ܐܠܗ ܒܪܬܪܬܐ. ܝܥܢܝ ܦܠܘܚܘܢ ܠܡܪܝܐ، ܐܝܟ ܕܐܡܪܚ، ܒܙܕܘܥܬܐ، ܗܢܐ ܘܕܝܢ، ܐܠܗܐ ܝܠܗ ܐܠܗܐ ܕܚܘܒܐ، ܐܠܗܐ ܠܐ ܝܠܗ ܐܠܗܐ ܕܙܕܘܥܬܐ. ܐܠܗܐ ܝܠܗ ܐܠܗܐ ܕܚܘܒܐ. ܕܡܚܒܬ ܠܗ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ. ܐܝܢܐ ܕܦܠܚܚ ܡܪܝܐ ܒܙܕܘܥܬܐ، ܕܦܠܚܚ ܠܡܪܝܐ ܡܢ ܟܠܗ ܠܒܢ، ܕܦܠܚܚ ܠܡܪܝܐ، ܐܝܟ ܕܐܡܪܚ، ܒܢܛܪܬܐ ܕܦܘܩܕܢ̈ܐ، ܝܠܗ ܩܕ ܒܪܢܫܐ ܗܘܐ ܡܓܕ ܡܢ ܟܠܗ ܠܒܗ، ܟܡܐ ܕܡܨܐ ܗܘܐ ܩܘܪܒܐ ܕܡܪܝܐ ܐܠܗܐ. ܝܥܢܝ ܐܝܟ ܕܩܪܐ ܠܢ ܐܘܢܓܠܝܘܢ ܕܚܕܒܫܒܐ ܕܥܒܪ، ܒܚܙܝܐ ܝܘܚ ܒܐܡܪܐ ܝܠܗ ܙܟܪܝܐ ܟܗܢܐ ܘܒܟܬܗ ܐܠܝܫܒܥ ܝܗܘܐ، ܝܥܢܝ ܦܘܩܕܢ̈ܐ ܕܐܠܗܐ ܢܛܝܪ̈ܐ ܝܗܘܘ ܟܠܗ ܕܠܐ ܠܘܡܐ. ܝܗܘܐ ܟܐܢ̈ܐ، ܝܥܢܝ أبرار ܝܗܘܐ. ܩܐ ܒܘܬ ܕܐܗܐ ܡܪܝܐ ܐܠܗܐ ܗܕܟܐ ܒܥܝܐ ܠܢ ܩܕ ܦܠܚܚ ܠܗ ܠܡܪܝܐ، ܡܚܒܚ ܠܗ ܠܡܪܝܐ ܒܢܛܪܬܐ ܕܦܘܩܕܢ̈ܗ، ܗܪ ܕܗܝ ܥܕܢܐ ܙܐ ܢܛܪܚ ܠܗܘܢ ܗܘ ܡܢܕܝ ܕܦܝܫܐ ܝܠܗ ܦܩܝܕܐ ܐܠܢ، ܘܒܙܕܘܥܬܐ ܗܢܐ ܕܝܢ ܒܚܘܒܐ ܐܠܗܝܐ، ܩܕ ܐܚܢܢ ܗܘܚ ܩܘܪܒܐ ܕܡܪܝܐ ܐܠܗܐ. ܢܫܘܩܘܢ ܠܒܪܘܢܐ ܕܠܐ ܟܪܒ، ܘܬܠܩܝܬܘܢ ܡܢ ܐܘܪܚܗ، ܣܒܒ ܗܠܐ ܚܕܟܐ ܒܬ ܝܩܕ ܟܪܒܗ، ܘܛܘܒܐ ܠܟܠ ܚܕ ܐܢܫܐ ܕܝܠܗ ܒܗܝܒܝ ܥܠܗ. ܗܠܒܬ ܐܝܐ ܚܒܪܐ، ܝܥܢܝ ܢܫܩܬܐ، ܐܚܢܢ ܒܝܕܥܝܐ ܝܘܚ ܩܕ ܓܘ ܐܢܫ̈ܐ ܡܕܢܚܝ̈ܐ، ܗܠ ܐܕܝܘܡ ܝܘܡܐ ܒܚܙܝܬܘܢ ܐܗܐ ܐܝܩܪܐ ܐܝܬܢ، ܝܥܢܝ ܓܘ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܦܢ ܒܠܟܐ ܠܐ ܝܢܐ ܟܪ̈ܣܛܝܢܐ، ܒܬ ܚܙܝܬܘܢ ܗܡܫܐ ܐܝܡܢ ܕܒܒܐ ܝܬܝܒܐ ܝܠܗ ܒܬ ܥܒܪܝ ܒܢܘܢ̈ܐ ܒܬ ܢܫܩܝ ܒܐܝܕܐ ܕܒܒܗ، ܝܢ ܒܐܝܕܐ ܕܝܡܗ. ܐܝܢܐ ܠܐܟܐ ܐܚܢܢ ܩܕ، ܝܥܢܝ ܢܫܩܬܐ ܕܡܪܢ ܝܫܘܥ ܡܫܝܚܐ، ܘܝܠܗ ܛܘܦܣܐ ܕܡܟܦܬܐ ܕܓܢܐ، خضوع، ܝܥܢܝ ܩܒܠܬܐ، ܘܗܪ ܒܕܗܝ ܥܕܢܐ ܙܐ ܕܐܢܫܐ ܗܘܝ ܠܗ ܗܝ ܒܐܘܪܘܬܐ، ܗܝ trust، ܩܕ ܗܘܝ ܠܗ ܒܐܠܗܐ. ܐܝܡܢ ܒܐܬܝܐ ܝܠܗ ܚܕ ܒܪܢܫܐ ܒܢܫܩܐ ܝܠܗ ܒܐܝܕܐ ܕܚܕ ܡܠܟܐ، ܒܐܝܕܐ ܕܚܕ ܐܦܣܩܘܦܐ، ܒܐܝܕܐ ܕܚܕ ܟܗܢܐ، ܝܠܗ ܡܕܘܥܐ ܝܠܗ ܓܢܗ ܩܕ ܐܢܐ ܩܒܘܠܘܟ ܝܘܢ، ܩܒܘܠܐ ܝܘܢ، ܐܝܬ ܠܝ ثقة ܒܝܘܟ، ܩܒܘܠܘܟ ܝܘܢ. So ܐܚܢܢ ܙܐ ܗܪ ܒܕܗܘ ܛܘܦܣܐ، ܩܕ ܐܝܡܢ ܒܢܫܩܐ ܐܝܟ ܕܐܡܪܐ ܫܘܩܘܢ ܒܪܘܢܐ ܕܠܐ ܟܪܒ، ܗܢܘ ܕܝܢ ܩܕ ܐܚܢܢ ܟܠܗ ܗܝܒܝܢ ܘܣܒܪܢ ܘܚܘܒܢ ܘܗܝܡܢܘܬܢ ܗܘܝܐ ܒܡܪܢ ܝܫܘܥ ܡܫܝܚܐ، ܩܕ ܗܘ ܚܝ̈ܐ ܝܗܒܐ ܠܗ ܒܘܬ ܚܛܪ ܕܝܢ. So ܩܕ ܚܬܡܢ، ܒܠܟܐ ܒܬ ܐܡܪܢ ܒܟܪܝܘܬܐ ܩܕ ܐܗܐ ܡܙܡܘܪܐ ܒܚܦܨܠܗ ܝܢ ܗܘ ܐܚܪܢܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܡܕܒܪܢܘܬܐ ܐܠܗܝܬܐ، ܗܢܘ ܕܝܢ ܡܘܠܕܐ ܕܡܪܢ، ܗܪ ܒܕܗܝ ܥܕܢܐ ܙܐ ܐܝܟ ܕܐܡܝܪܝ ܚܫܐ ܕܡܪܢ ܘܙܩܝܦܘܬܐ ܕܡܪܢ، ܣܒܒ ܐܢܝ ܡܠܟ̈ܐ ܩܝܡ ܠܗܘܢ ܕܪܩܘܒܠ ܕܝܗ ܘܡܛܐ ܠܗ ܗܠ ܕܗܝ ܩܕ ܡܚܝ ܠܗܘܢ ܠܙܩܝܦܐ. ܐܠܐ ܐܚܢܢ ܓܘ ܕܐܢܝ ܥܕܢܬ̈ܐ ܩܕ ܕܝܘܚ ܒܥܒܪܐ ܒܝܗ ܕܝܠܗ ܡܘܠܕܐ ܕܡܪܢ، ܩܕ ܡܘܠܕܗ ܩܕ ܗܘܐ ܠܗ ܬܪܝܢܐ، 2024 ܫܢ̈ܐ ܡܢ ܩܕܡ ܐܕܝܐ. ܡܘܕܝ ܡܠܘܦܢ ܝܠܗ ܩܕ ܥܠܡܐ، ܐܝܟ ܕܐܡܝܪܝ ܓܘ ܗܡܙܡܬܝ ܓܘ ܚܕܒܫܒܐ ܕܥܒܪ، ܝܥܢܝ ܒܚܙܝܐ ܝܘܚ ܗܘܐ ܩܕ ܢܒܝܘܬܐ ܚܬܡ ܠܗ ܒܢܒܝܘܬܐ ܕܡܠܐܟܝ، ܘܡܢ ܡܠܐܟܝ ܗܠ بشارة، ܗܠ annunciation ܩܕܡܝܬܐ ܕܗܘܐ ܠܗ ܩܐ ܝܘܚܢܢ، ܒܘܬ ܝܘܚܢܢ ܡܥܡܕܢܐ، ܐܝܬܠܘܟ ܚܕ gap، ܐܝܬܠܘܟ 400 ܫܢ̈ܐ، 400 ܫܢ̈ܐ ܐܝܬܢ فراغ. ܝܥܢܝ ܐܗܐ ܡܠܘܦܢ ܝܠܗ ܩܕ ܐܚܢܢ ܙܐ ܐܕܝܘܡ ܓܪܓ ܗܘܚ ܚܡܠܢ̈ܐ ܘܒܣܦܪܐ. ܣܒܒ ܐܚܢܢ ܙܐ ܒܚܝܐ ܝܘܚ ܐܕܝܘܡ ܓܘ ܚܕ ܥܕܢܐ ܩܕ ܪܒܐ ܐܢܫ̈ܐ ܒܩܝܡܐ ܝܢܐ ܒܐܡܪܐ ܝܢܐ، okay، ܕܝܬܘܢ ܒܐܡܪܐ ܡܫܝܚܐ ܐܬܐ ܠܗ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܟܐ ܝܠܗ ܡܫܝܚܐ ܕܝܬܘܢ ܒܐܡܪܐ ܒܬ ܐܬܐ؟ ܐܚܢܢ ܙܐ ܗܘܚ ܚܡܠܢ̈ܐ. ܐܚܢܢ ܙܐ ܓܪܓ ܣܦܪܚ، ܣܒܒ ܥܕܢܬ̈ܐ ܕܡܪܝܐ ܠܐ ܝܢܐ ܐܝܟ ܥܕܢܬ̈ܐ ܕܝܢ. ܐܘܪ̈ܚܬܐ ܕܡܪܝܐ ܠܐ ܝܢܐ ܐܝܟ ܐܘܪ̈ܚܬܐ ܕܝܢ. ܦܪ̈ܝܫܐ ܝܢܐ ܐܘܪ̈ܚܬܐ ܕܡܪܝܐ، ܐܝܟ ܕܐܡܝܪܗ ܐܫܥܝܐ ܢܒܝܐ، ܡܢ ܐܘܪ̈ܚܬܐ ܕܝܢ. ܩܐ ܒܘܬ ܕܐܗܐ ܡܫܝܚܐ ܐܬܐ ܠܗ ܚܕ ܓܗܐ، ܡܘܚܕܝ ܠܗ ܠܥܠܡܐ، ܝܗܒ ܠܗ ܒܗܪܐ، ܚܛܝܬܐ ܦܝܫ ܠܗ ܓܪܝܬܐ ܡܢ ܥܠܡܐ. ܣܛܢܐ ܩܘܒܠ ܠܗ، ܐܡܪܚ، ܬܢܒܠ ܕܝܗ. ܒܪܢܫܐ ܚܘܠܠܢܐ ܒܪܘܚܐ ܕܩܘܕܫܐ ܗܘܐ ܠܗ ܚܝܠܢܐ ܘܒܚܝܐ ܝܠܗ ܓܘ ܗܝܡܢܘܬܐ ܒܛܝܒܘܬܐ ܕܐܠܗܐ، ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܗܕܝܐ ܐܚܢܢ ܒܣܦܪܐ ܝܘܚ ܠconsummation ܩܪܝ ܠܗ. ܗܢܐ ܕܝܢ ܩܐ ܬܡܡܬܐ ܕܗܘ ܕܐܬܝܬܐ ܬܪܝܢܝܬܐ. ܡܫܝܚܐ ܐܬܐ ܠܗ ܚܕ ܓܗܐ، ܐܝܟ ܕܐܡܝܪܝ، ܒܪܐ ܠܗ ܘܩܘܒܠ ܠܗ ܚܫܐ، ܡܝܬ ܠܗ ܒܘܬ ܚܛܪ ܕܝܢ. ܗܕܝܐ ܒܣܦܪܐ ܝܘܚ ܩܕ ܡܫܝܚܐ ܩܕ ܐܬܐ ܓܗܐ ܬܪܝ ܕܡܫܡܝܐ. So ܫܟܪܚ ܠܗ ܐܠܗܐ ܒܟܠ ܡܢܕܝ ܩܕ ܫܘܕܪ ܠܗ ܠܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܘܬ ܚܛܪ ܕܦܘܪܩܢܐ ܕܝܢ. ܫܟܪܚ ܠܗ ܩܕ ܐܬܐ ܠܗ، ܗܘܐ ܠܗ ܚܕ ܒܪܢܫܐ متواضع، ܚܕ ܒܪܢܫܐ ܪܒܐ ܒܪܘܚܐ ܟܘܦܬܐ، ܐܝܟ ܕܐܡܪܢ ܗܡܫܐ ܝܗܘܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ، ܘܐܝܢܐ ܒܪܐ ܠܗ ܓܘ ܚܕ ܫܘܦܐ ܕܚܝܘܢ̈ܐ ܝܐܟܠܝ ܗܘܘ ܡܐܟܘܠܬܐ ܬܡܐ. ܚܕܪ ܠܗ ܓܘܢ، ܒܘܣܡ ܠܗ ܣܡܝܐ ܕܝܢ، ܝܥܢܝ ܟܠ ܡܢܕܝ ܡܫܝܚܐ ܩܡ ܥܒܕ ܠܗ ܩܐ ܒܘܬ ܚܛܪ ܕܝܢ ܐܚܢܢ ܒܪܢܫܐ، ܩܕ ܐܚܢܢ ܗܘܝ ܠܢ ܐܢܝ ܚܝ̈ܐ ܐܒܕܝܢܝ̈ܐ، ܩܕ ܐܡܝܪܗ ܩܐ ܕܝܢ ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. So، ܒܘܬ ܕܐܗܐ، ܒܚܬܡܐ ܝܘܢ ܗܡܙܡܬܝ ܩܕ ܐܡܪܢ، ܫܘܒܚܐ ܠܡܪܢ ܩܕ ܩܡ ܗܘܐ ܠܗ، 2000 ܫܢ̈ܐ ܡܢ ܩܕܡ ܐܕܝܐ ܐܬܐ ܠܗ ܩܡ ܣܓܒܪܢ، ܘܐܝܟ ܕܐܡܝܪܝ ܡܝܬ ܠܗ ܒܘܬ ܚܛܪ ܕܝܢ. ܗܕܝܐ ܒܣܦܪܐ ܝܘܚ ܠܕܐܝܐ ܐܬܝܬܐ ܬܪܝܢܝܬܐ، ܩܕ ܒܬ ܐܬܐ، ܠܐ ܩܕ ܐܬܐ ܘܦܐܫ ܡܚܝܐ ܠܙܩܝܦܐ، ܠܐ ܩܕ ܐܬܐ ܦܐܫ ܓܘܢܓܪܐ، ܠܐ، ܒܬ ܐܬܐ ܒܚܝܠܐ، ܒܬ ܐܬܐ ܒܓܢܒܪܘܬܐ، ܒܬ ܐܬܐ ܒܚܝܠܐ ܕܡܠܐܟ̈ܗ، ܒܬ ܐܬܐ ܩܐ ܕܝܘܟ ܐܢܬ ܕܦܝܫܐ ܙܠܝܡܐ، ܒܬ ܐܬܐ ܩܐ ܕܝܟܝ ܐܢܬܝ ܕܝܘܬ ܦܝܫܬܐ ܙܠܡܬܐ، ܒܬ ܐܬܐ ܩܐ ܕܐܢܝ ܕܝܢܐ ܡܘܝܩܐ، ܒܬ ܐܬܐ ܩܐ ܕܝܢ ܟܠܢ ܐܚܢܢ ܕܒܚܙܝܐ ܝܘܚ ܓܘ ܕܐܗܐ ܥܠܡܐ ܒܚܝܐ ܝܘܚ ܓܘ ܐܗܘܠܬ̈ܐ ܪܒܐ ܪܒܐ ܥܣܩܐ، ܙܒܢ̈ܐ ܪܒܐ ܩܫܝ̈ܐ، ܪܒܐ ܟܬܘܢ، ܐܢܫ̈ܐ ܐܕܝܘܡ ܒܩܝܡܐ ܝܢܐ ܒܐܡܪܐ ܝܢܐ ܠܝܬܢ ܐܬܝܬܐ ܕܡܫܝܚܐ، ܟܠ ܐܝܐ ܕܝܬܘܢ ܒܚܝܐ ܓܘܗ باطل ܝܠܗ. ܝܥܢܝ ܟܠ ܡܢܕܝ ܡܘܠܦ ܠܗܘܢ ܩܐ ܕܝܢ، ܟܬܒܐ ܩܕܝܫܐ ܡܘܠܦ ܠܗ ܩܐ ܕܝܢ ܒܙܒܢ̈ܐ ܐܚܪ̈ܝܐ ܕܐܟܝ ܒܬ ܗܘܝܐ، ܟܠ ܐܢܐ ܡܢܕܝ ܦܝܫܐ ܝܠܗ ܬܘܡܡܐ. ܩܐ ܒܘܬ ܕܐܗܐ ܐܚܢܢ ܚܡܠܚ، ܗܘܝ ܠܢ ܡܣܝܒܪܢܘܬܐ. ܕܐܟܝ ܕܒܢܝ̈ ܝܣܪܝܠ 400 ܫܢ̈ܐ ܣܦܪܗܘܢ ܡܢ ܒܬܪ ܚܬܡܬܐ ܕܢܒܝܘܬܐ، ܐܚܢܢ ܓܪܓ ܣܦܪܚ ܗܠ ܕܗܘ دقيقة ܐܚܪܝܐ. ܐܝܢܐ ܡܘܕܝ؟ ܗܘܝ ܠܢ ܐܝ trust، ܐܝ ܕܐܡܝܪܗ trust ܗܘܝ ܠܢ ܒܝܗ. ܝܥܢܝ ܢܫܘܩܘܢ ܒܪܘܢܐ ܕܠܐ ܟܪܒ. ܐܚܢܢ ܒܢܫܩܐ ܝܘܚ ܒܝܘܟ ܒܐܩܠܘܟ ܝܐ ܡܪܢ ܝܫܘܥ ܡܫܝܚܐ، ܐܚܢܢ ܐܝܬܠܢ ܒܐܘܪܘܬܐ ܒܝܘܟ ܩܕ ܐܢܬ ܡܝܬܐ ܝܘܬ ܒܘܬ ܚܛܪ ܕܝܢ، ܣܝܩܐ ܝܘܬ ܝܬܝܒܐ ܓܘ ܫܡܝܐ، ܐܝܢܐ ܥܝܢܘܟ ܥܠܢ ܝܠܗ، ܠܐ ܫܒܩܬ ܠܢ. ܒܬ ܐܬܬ ܒܬ ܠܒܠܬ ܠܢ ܥܡܘܟ. So ܒܣܦܪܐ ܝܘܚ ܠܕܗܝ ܐܬܝܬܘܟ ܬܪܝܢܝܬܐ. ܫܘܒܚܐ ܠܫܡܘܟ ܩܕܝܫܐ ܩܕ ܐܢܬ ܗܡܫܐ ܗܘܝܐ ܝܘܬ ܗܝܪܢܐ ܩܐ ܕܝܢ. ܨܠܘܝܐ ܝܘܚ ܝܐ ܡܪܝܐ ܩܕ ܗܝܪܢ ܓܘ ܕܐܗܐ ܙܒܢܐ ܕܝܘܚ ܒܚܝܐ ܓܘܗ، ܟܠ ܐܢܝ ܕܝܢܐ ܒܩܪܝܘܟ ܒܠܝܠܐ ܘܒܝܘܡܐ، ܘܐܢܝ ܕܝܢܐ ܡܘܝܩܐ، ܘܐܢܝ ܕܝܢܐ ܥܓܙ، ܥܕܬܘܟ ܩܕܝܫܬܐ ܡܪܚܡ ܝܐ ܡܪܢ ܝܫܘܥ ܡܫܝܚܐ. ܐܚܘܢܘ̈ܬܝ، ܚܬܘ̈ܬܝ، ܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܓܘ ܚܕܐ ܚܠܩܬܐ ܐܚܪܬܐ، ܐܢ ܐܠܗܐ ܒܣܡܐ ܠܗ، ܒܝܘܡܢ̈ܐ ܕܝܢܐ ܒܐܬܝܐ. ܘܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ. ܫܒܩܢ ܠܘܟܘܢ ܒܫܝܢܐ ܒܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܣܝܡܐ ܪܒܐ.